Hello students, welcome to JK tutorial 9777. ପିଲାମାନେ ଆଜି ଆମେ ସପ୍ତମ ଶ୍ରେଣୀର ଇଂଲିଶ जो ବିଷୟଟି ପଢ଼ିବାକୁ ଯାଉଛନ୍ତି ତା ପୂର୍ବରୁ ଆମେ ପୂର୍ବ ଭିଡ଼ିଓରେ ଆମେ ପଢ଼ିଥିଲେ କ'ଣ ଦ କାଇଣ୍ଡ ଟ୍ରି ଦୟାଳୁ ବୃକ୍ଷ ତାର ଫଲୋ ଅପ୍ ଲେସନଟି ଆଜି ଆମେ ପଢ଼ିବା। ଦେଖ ପିଲାମାନେ ଏଠି ସେସନ୍ 1 loveliest of trees ଏଠି କହିଲା ସେଟା ଦୟାଳୁ ବୃକ୍ଷ ଏଟା ହେଲା ସୁନ୍ଦରତମ ବୃକ୍ଷ ବିଷୟରେ ଆଜି ଆମେ ପଢ଼ିବା। ଟିକେ ପ୍ରି ରିଡ଼ିଂ ରେ ପିଲାମାନେ ଦେଖ ଏଠି କିଛି ପିକ୍ଚର ଦେଖେଇଛି କିଛି ପିକ୍ଚରରେ କ'ଣ ଦେଇଛି କିଛି ଫ୍ଲାୱାର ଦେଇଛି ୟୁର ଟିଚର ୱିଲ୍ ଇଣ୍ଟ୍ରୋଡ୍ୟୁସ୍ ଦ ଲେସନ୍ ଇନ୍ ଦ ଫଲୋଇଂ ୱେ ତୁମ ଶିକ୍ଷକ ନିମ୍ନ ପ୍ରକାର କ'ଣ କରିବେ ନା ବିଷୟଟିକୁ ପରିଚିତ କରାଇବେ ହେଲା। ଏଇ ଯେଉଁ ପିକ୍ଚର ଦେଲା ଚାରୋଟି ଫୁଲର ଚିତ୍ର ଦେଇଛି କି ନାହିଁ ତାପରେ ଦୁଇଟା କୋଶ୍ଚିନ୍ ଦେଇଛି ଦୁଇଟା ଦେଇଛି ଦେଖ କ୍ୟାନ୍ ୟୁ ରେକଗ୍ନାଇଜ୍ ଦିସ୍ ଫ୍ଲାୱାର୍ସ ଟିଚର ଶୋ ଦ ଫ୍ଲାୱାର୍ସ ଇନ୍ ପିକ୍ଚର ଏଇ ଫୁଲ ଗୁଡ଼ିକ ତୁମେ ଚିହ୍ନି ପାରିବ ଏଇ ଫୁଲ ଗୁଡ଼ିକୁ ଦେଖ ତାହେଲେ କ'ଣ କ'ଣ ସବୁ ଦେଇଛି ଏଠି ଦେଲା ମେରିଗୋଲ୍ଡ ଚାଇନା ରୋଜ୍ ଲୋଟସ୍ ରୋଜ୍ ଏଠି ମେରିଗୋଲ୍ଡ ମାନେ ଗେଣ୍ଡୁ ଫୁଲ ମନ୍ଦାର ଫୁଲ ଏଠି ଦେଲା ପଦ୍ମ ଫୁଲ ଏଠି ହେଲା ଗୋଲାପ ଫୁଲ। ପିଲାମାନେ ବୁଝିପାରିଲ କ୍ୟାନ୍ ୟୁ ରେକଗ୍ନାଇଜ୍ ଦିସ୍ ଫ୍ଲାୱାର ସେ କହୁଛି ଏଇ ଫୁଲ ଗୁଡ଼ିକୁ ତୁମେ ଚିହ୍ନି ପାରିବ ଏ କ'ଣ ନା ୟେସ୍ ୱି କ୍ୟାନ୍ ରେକଗ୍ନାଇଜ୍ ଦିସ୍ ଫ୍ଲାୱାର ଦେ ଆର୍ ରୋଜ୍ ଲୋଟସ୍ ଚାଇନା ରୋଜ୍ and marigold ବୁଝିଲା। how do you feel when you see a tree full of flowers ଗଛଟି ଫୁଲରେ ପରିପୂର୍ଣ୍ଣ ଥିବାରୁ ଦେଖିଲେ ତୁମେ କିପରି ଅନୁଭବ କରିବ। we feel very happy when we see a tree full of flowers let's see how a poet feels when he sees a tree full of flowers। ତାହେଲେ ଆମେ ଯିବା ବଢ଼ିଆ ସୁନ୍ଦର କରି କବିତାଟି ଲେଖିଛନ୍ତି କବିଙ୍କର ନାଁ ଅଛି ଦେଖ A.E. ହର୍ସମ୍ୟାନ୍ ହେଲା। ଟେକ୍ସଟରେ ଦେଖ ପ୍ରଥମରୁ ପିଲାମାନେ ଦେଖ ଏ କବିତାଟିକୁ ଆଗେ ପଢ଼ିଦେବା ତାପରେ ତାର ଷ୍ଟାଞ୍ଜା ବାଇ ଷ୍ଟାଞ୍ଜା ମାନେ କରିବା। देखो loveliest of trees the cherry now is hung with bloom along the bough and stands above the woodland ride wearing white of Eastertide for Eastertide now of mine 60 years and 20 will not come again and take from 70 springs a score it only leaves me 50 more and since to look at things in bloom 50 springs are little room about the woodland I go to see the cherry hung with snow। ବୁଝିପାରିଲ ପିଲାମାନେ ଏଟାକୁ ଆମେ ବର୍ତ୍ତମାନ ଗୋଟେ ଷ୍ଟାଞ୍ଜା ତାର ମାନେ କରିବା। ପିଲାମାନେ ଦେଖ ଏଟା ତିନୋଟି ଷ୍ଟାଞ୍ଜା ଦେଇଛି ଆମେ ଗୋଟିଏ ଷ୍ଟାଞ୍ଜା ବୁଝିବା। ପ୍ରଥମ ଷ୍ଟାଞ୍ଜାଟିକୁ ଦେଖ ଏଠାରେ କବି କ'ଣ କହୁଛନ୍ତି ଏଠି ଗୋଟେ ଗଛର ପିକ୍ଚର ଅଛି ନାଇଁ କି loveliest of trees the cherry now is hung with bloom along the bough and stands above the woodland ride wearing white for Eastertide। ଏଠି କବି କ'ଣ କହୁଛନ୍ତି ନା ଫୁଲ ଗୁଡ଼ିକ ତାର ଡାଳରେ ଓହଳି ପଡ଼ିଛି ଡାଳ ସହିତ କିଛି ଫୁଲ କ'ଣ ହେଇଛି ଓହଳି ପଡ଼ିଛି ବ୍ଲୁମ୍ ମାନେ ଫୁଲ ବୋ ମାନେ ହେଲା ଡାଳ ସେ ଡାଳ ସହିତ କିଛି ଫୁଲ ଓହଳିକି ରହିଛି ତେଣୁକରି ଏଇ ଚେରି ଗଛଟି କ'ଣ ହେଇଛି ନା ବହୁତ ଲୋଭନୀୟ ବା ସବୁଠାରୁ ସୁନ୍ଦର ଦିଶୁଛି। ବୁଝିପାରିଲେ କି ନାହିଁ ବର୍ତ୍ତମାନ ଚେରି କୋଳି ଗୁଡ଼ିକ
शाखा प्रशाखा कौन है पाचिकी ओहली पड़ी एवं कौन है and stand about the woodland right wearing white for Easter tide. Easter tide माने कौन ख्रीष्ट धर्मी मानकर एटी कौन है गोटे ईस्टर पर्व बोली गोटे पर्व चली बुझिपार ना तेणु से कौन कौन ना अंडरस्टांड अबाउट ये जो पोएट लगुच जमी ठिया होती कौटी ना वनभूमि उपरे फॉरेस्ट एरिया रे हाँ कौटी वुडलैंड रे जंगलर रास्ता रे है केमिति अवस्था रे ना धला वस्त्र परिधान करिकी ठिया हला परी कवि को लगुच केतेबेले ना ख्रीष्टधर्मी माने जो ईस्टर पर्व जेतेबेले पालन करा जाए सेही समय जेमिति चारिआड चतुर्पार्श्व सब कौन होता है ना धलामय धवलमय पूरा देखा जाए हाँ धला वस्त्र परिधान कर ठियाला परी पोएट को देखा प्रतीयमान बुझेला पिला माने तापरे हमें सेकेंड स्टांजा को जीवा नाउ ऑफ माई 80 years and 20 will not come again and take from 70 springs a score it only leaves me 50 more पिला माने स्कोर माने 20 3 स्कोर माने तीनोटी 20 है कौन 20 है 60 वर्ष एटी 10 स्कोर है 10 माने 10 वर्ष तेणु ये 70 वर्ष को नहीं कौन ना नाउ ऑफ माई 80 years and 20 will not come again and take from 70 springs a score it only leaves me 50 more पिला माने देख सेकेंड स्टांजा टी स्कोर अर्थ होची 20 3 स्कोर सहित मतलब है कौन ना तीनोटी 20 अर्थात है 60 कवि ये कहते मोर 3 20 10 माने 10 70 वर्ष पर्यंत आयुष रही 20 वर्ष आउ एठी फेरबनी अर्थात ख्रीष्ट धर्मर बाइबेल ले लेखा जाइछि तांकर साधारण बयस होची 70 वर्ष बुझेला पिला माने ख्रीष्ट धर्मर बाइबेल ले एठी लेखा जिबा तांको ग्रंथ रे लेखाइछि तांकर साधारण बयस होची 70 वर्ष 70 वर्ष बयस रु आ 20 वर्ष फेरबनी अर्थात कवि को 20 years हे गलानी 20 वर्ष हे गलानी एवं से कहउछन्ती कोन and take from 70 springs a score it only leaves me 50 more एवं से 70 बसंत ऋतु गोटे स्कोर को 20 को आम काढ़ी देबा ताहले मो पाखे केवल आउ 50 बसंत ऋतु मु देखी पारिबी कारण कवि 20 वर्ष काटी सारे बुझेला पिला माने एटा जो सेकेंड स्टांजा टी बढ़िया सुंदर होईची तापरे हमें थर्ड स्टांजा टी को जीवा and cease to look at things in bloom 50 springs are little room about the woodlands I go to see the cherry hung with snow माने एठी कोन तुषार बा बरफ एठी ब्लूम माने कोन हला फूल बुझी पछ कि नहीं स्प्रिंग हला बसंत ऋतु है 50 माने जानि तो 50 गुण तेणु एटा हम स्टांजाटी बुझीबा कोन ना जेहेतु ए जिनिसर सौंदर्य कौन ना जो फूल गुड़िक ये फुटी बा फल फली ताकू देखा 50 बसंत ऋतु लिटिल रूम बा कम समय अटे बुझेला लिटिल रूम बा कम समय अटे यही सब को देखिया से कौन कहते ना द वुडलैंड आई गो मु वनभूमि रे मध्य वुडलैंड माने कौन वनभूमि जंगल भूमि जो जंगल जगह तेणु जो कहते कौन ना मु वुडलैंड आई गो जो कहले मु वनभूमि रे मध्य घूरी बुलिया को चाहे से व्यस्त हो पड़ुचंदी से जंगल एरिया भितर जाई से दृश्य को उपभोग करिया पई कि कवि एठारे
এই କଥା ସବୁ କହୁଛନ୍ତି। ପିଲାମାନେ ବୁଝିଲା? ବଢ଼ିଆ ସୁନ୍ଦର ଲାଗିଲେ କି ନାହିଁ କବିତା? କମେଣ୍ଟ ମାଧ୍ୟମରେ ଜଣେଇବ। ଏବେ କମ୍ପ୍ରେସନ୍ କୋଶ୍ଚିନ୍ସର ଆନ୍ସର କିଛି କରିବା। ଏ ଦେଖ ପିଲାମାନେ, ଏଠି ଆନ୍ସର ମୁଁ କରିଦେଇଛି। କମ୍ପ୍ରେସନ୍ କୋଶ୍ଚିନ୍ସ, ହ୍ୱାଟ୍ ଇଜ୍ ଦ ପୋଏମ୍ ଏବାଉଟ୍? କବିତାଟି କାହା ବିଷୟରେ ଏଠି କୁହାଯାଇଛି? ନା ଦ ପୋଏମ୍ ଇଜ୍ ଏବାଉଟ୍ ଦ ଲଭଲିଷ୍ଟ ଟ୍ରିଜ୍। ସେକେଣ୍ଡରେ ଦେଖ, ହୁଇଚ୍ ୱାର୍ଡ ଟେଲ୍ସ ଦ୍ୟାଟ୍ ଚେରି ୱିଥ୍ ଫ୍ଲାୱାର୍ସ ଇଜ୍ ଦ ନାଇସେଷ୍ଟ ଅଫ୍ ଅଲ୍ ଟ୍ରିଜ୍? The word bloom tells that cherry with flower is the nicest of all trees. Where does the tree stand? It is 3 रे देला question टी. Where does the tree stand? Where does the tree stand? The tree stands along the woodland path. Next देखो, एटे देला 4. What do the trees wear for Easter tide? ईस्टर पर्व समय पाई गछ गुड़िक कौन परिधान करिछि कहछि नै कि? द ट्रीज वेयर व्हाइट फॉर ईस्टर टाइड. नेक्स्ट क्वेश्चन को जिवा. देखो 5 नंबर डी देला, व्हाट डज व्हाइट रेफर टू हियर? कौन कहला ना एठारे धला काहाकु सूचौछि ना हियर व्हाइट रेफर्स टू द फ्लावर्स ऑफ चेरी. तापर 6 क्वेश्चन, व्हाई इज चेरी ड्रेस्ड इन व्हाइट? द चेरी इज ड्रेस्ड इन व्हाइट फॉर द ईस्टर टाइड. तापर नेक्स्ट, द फर्स्ट स्टैंजा describes the cherry tree. How is the second stanza different from the first stanza? एटी कौन कहला ना प्रथम पंक्ति चेरी गछ को वर्णना करुची, द्वितीय पंक्ति रे प्रथम पंक्ति ठारू किपरि भिन्न अटे से कहउची नै कि? द फर्स्ट स्टैंजा describes the cherry tree but the second stanza describes the poet's view of his life. तापर नेक्स्ट, how many years are there in a score? There are 20 years in a score. तापर 9 को जिबा देला, how many years are there in 3 scores? एटी कोन कहउची ना 3 स्कोर रे केते वर्ष रहिची नै कि? ना there are 60 years in 3 scores. तापर नेक्स्ट को जीवा 10 नंबर टी देखो, व्हाट इज द नॉर्मल लाइफ स्पान ऑफ ह्यूमंस अकॉर्डिंग टू द बाइबल? एटी कोन कहउची ना बाइबल अनुसार मनुष्य जीवन रो साधारण आयुष केते वर्ष? According to the Bible, the normal lifespan of man is 70 years. तापर देला नेक्स्ट, how old is the poet? एटी कोन कहला ना कवि को बयस केते डी देला ना एटी देबा कोन आंसर करिया. The poet is 20 years old. Next, why does he deduct 20 years from 70 years? He deducts 20 years from 70 years because he has already spent 20 years of his life. तापर नेक्स्ट 13 नंबर को जिबा, how many years does he supposed to live? केते वर्ष बंचिबा को से आशा रखिचंती? He supposed to live 70 years. तापर 14 नंबर देखो, is a 50-year life enough to see and enjoy the nature? एटी कौन कहला प्रकृति को देखिबा बा उपभोग करिया को 50 वर्ष यथेष्ट की? एटी क्वेश्चन करची. नो, a 50 year of life is not enough to see and enjoy the nature. तापर 15,
Why is the poet in a hurry to go to the woodland? ଆଉ ଥରେ ପିଲାମାନେ ଦେଖ. Why is the poet in a hurry to go to the woodland? ଏଠି କ'ଣ କହିଲା ନା ବନଭୂମିକୁ ଯିବାକୁ କବି କାହିଁକି ତରବର ହେଉଛନ୍ତି? The poet is in a hurry to go to the woodland because he thinks that 50 years is not enough to see and enjoy the nature in its entirety. Next, does the third stanza start from the second stanza? How? ଏଠି କ'ଣ କହିଲା ନା ତୃତୀୟ ପଂକ୍ତିଟି ଦ୍ୱିତୀୟ ପଂକ୍ତିରୁ ଆରମ୍ଭ ହୋଇଛି କି ଏବଂ କିପରି ହେଇଛି? Yes, the third stanza starts from the second stanza. The third stanza also deals with his life and his anxiety to enjoy the beautiful nature during his short span of life. ଏପଟେ ଆଉ ତିନୋଟି କ୍ୱେଶ୍ଚିନ୍ ଦେଇଛି. 17 question. Is the poet a lover of nature? How do you know? Yes, the poet is a lover of nature. We know it from the last two lines of the poem in which he expresses his concern to see and enjoy the nature. ତାପରେ ଦେଲା what does spring mean? ବସନ୍ତ ଋତୁ ଗୁଡ଼ିକ ଅର୍ଥ କ'ଣ? What does springs mean? ବସନ୍ତ ଋତୁ ଗୁଡ଼ିକ ଅର୍ଥ କ'ଣ? ନା here springs means years. ତାପରେ ଦେଲା last question. When cherry blooms, it does not have any leaf. Name a flower plant in our country similar to cherry. ଏଠି କ'ଣ ଦେଲା ନା ଯେତେବେଳେ ଚେରି ପ୍ରସ୍ଫୁଟିତ ହୁଏ ଏହାର କୌଣସି ପତ୍ର ନଥାଏ. ଆମ ଦେଶର ଚେରି ପରି ଆମ ଦେଶର ଏକ ଫୁଲ ଗଛର ନାମ କୁହ ସେ କହୁଛି ହେଲା. Silk cotton is a flower plant in our country like cherry. ଶିମିଳି ଗଛ ପିଲାମାନେ ଦେଖିଛ ଯୋଉଥିରେ ଆମର ଗଦି ହୁଏ, ତକିଆ ହୁଏ, ରେଜେଇ ହୁଏ ହେଲା, ସେଇଟା ହେଲା ସିଲ୍କ କଟନ. ସିଲ୍କ କଟନ ଇଜ୍ ଏ ଫ୍ଲାୱାର ପ୍ଲାଣ୍ଟ ଇନ୍ ଆୱାର କଣ୍ଟ୍ରି ଲାଇକ୍ ଚେରି. ଚେରି ଗଛ ପରି ଏଇ ଗଛଟି ମଧ୍ୟ. ବୁଝିହେଲା କି ନାହିଁ ପିଲାମାନେ? କିଛି ୱାର୍ଡ ନୋଟ୍ କରିଦେବ ପିଲାମାନେ. ଏଠି ଅଛି ବହି ଦେଖୁଥିବ ସବୁବେଳେ ଯୋଉ ୱାର୍ଡ ନୋଟ୍ ଦଉଛି ତାକୁ ତୁମେ ଦେଖିଲେ ପଢ଼ିଲେ ତାର ମାନେ ବୁଝିପାରିବ. ମିନିଂ ଗୁଡ଼ା ତମ ପାଇଁ ସୁବିଧା ହବ. ଏଠି ଦେଲା ବିମ୍ସ, ସନଲାଇଟ୍ ଦେଇଛି ମାନେ ହେଲା ସୂର୍ଯ୍ୟ କିରଣ. ବୋଜ୍ ମାନେ ହେଲା ବ୍ରାଞ୍ଚ ସେୟା ଗଛର ଶାଖା ବା ଡାଳ. ଚେରି ଏ ସ୍ମଲ୍ ସୁଇଟ୍ ଫ୍ରୁଟ୍. ଚେରି କୋଳି ଦେଖିଥିବ ନାଲିଆ ନାଲିଆ କୋଳି ସବୁ ପାସରେ ପଡ଼େ, ଖଟାରେ ମଧ୍ୟ ଏବେ ପକଉଛନ୍ତି, ସବୁଥିରେ ସିଏ ପଡ଼ିବ, ପିଠାରେ ମଧ୍ୟ ପଡ଼େ, କେକ୍ରେ ସବୁ ପଡ଼େ ନାଇଁ କି? ଚେରି କୋଳିଟି ନାଲିଆ ନାଲିଆ କି ନାହିଁ? ତାପରେ ହେଲା ଡ୍ରୌସି ସ୍ଲିପି ବା ନିଦ୍ରାଳୁ. ନିଦ୍ରା ବିଜଡ଼ିତ ଭାବ ଏଠି ଦେଇଛି ନିଦ୍ରାଳୁ ହେଲା. ଏଷ୍ଟର ଫେଷ୍ଟିଭାଲ ଟାଇମ୍ ଅଫ୍ ଦ ଖ୍ରୀଷ୍ଟିଆନ୍ସ. ଖ୍ରୀଷ୍ଟ ଧର୍ମୀ ମାନଙ୍କର ଇଷ୍ଟର ପର୍ବର ସମୟ ଏଟା. ଫ୍ଲୋଟ୍ସ moves in the sky ଆକାଶରେ ଭାସେ ବା ଦେଖାଯାଏ. ଫ୍ଲୋଟ୍ସ ମାନେ ଭାସିବା. ଗେଦର କଲେକ୍ଟ ଏକତ୍ରିତ କରିବା, ଗେଦରିଂ କରିବା ହେଲା. ପକ୍ଷୀମାନେ ବସା ବାନ୍ଧି ରୁହନ୍ତି. ଏକତ୍ରିତ ହେଇକି ପକ୍ଷୀମାନେ ଉଡ଼ିକି ଆସିକି ବସନ୍ତି. ସନ୍ଧ୍ୟାବେଳେ ଦେଖିଥିବ ଯୋଉଠି ଯାଆନ୍ତି ପକ୍ଷୀମାନେ ସବୁ ଏକାଠି ହେଇକି ଯାଆନ୍ତି କି ନାହିଁ? ହେଲା ହାର୍ମ ହର୍ଟ ଡ୍ୟାମେଜ କ୍ଷତି କରିବା. ହମ୍ sing in very low voice ଗୁଣୁ ଗୁଣୁ ହୋଇ ଗାଇବା. hung with bloom ripe cherry hanging from the tree ବୃକ୍ଷର ଶାଖା ପ୍ରଶାଖରେ ପାଚି ଓହଳିଥିବା ଚେରି କୋଳି. ଲୁଲାବି song to make children to sleep
शिशु को शुआइबा पई गीत धोरे बाइया धोपरी एटा कौन कुआ जाए आउ नाना बाइया गीत हैला स्कोर हैला एटा इज 20 माने 20 गोटे स्कोर हैला 20 years ओके 3 score years and 10 एटा हैला कोन ना 70 years the normal life span time of man हैला woodland forest area बा वनभूमि बुझेला पिला माने आज वीडियो टी केमदी लागिला तुमे माने कौन करिवो कमेंट लाइक कमेंट शेयर माध्यम रे जणेबो वीडियो टी भल लागिले सब्सक्राइब करिवो आज भाई रखुची जय जगन्नाथ।